ປາດ ພີ່ນ້ອງ ຕອນນີ້ຂ້ອຍຢູ່ເທິງຊັ້ນ 11 ຂອງໂຮງແຮມ Elephant Crossing ຢູ່ໃນເມືອງວັງວຽງ. ປາດ ປານແມງຟ້າແມງສະຫວັນ ອີພໍ່ອີແມ່ເອີຍ ໂພດໂພບັກໂມບັກແຕງ ບຶບັກໂຕນ ງາມກະດັດງາມກະດໍ້. ໂອ້ຍ ງາມຮ້າຍ ອີພໍ່ອີແມ່ເອີຍ ຢາດຟ້າມາດິນພຸ້ນນະ. ອັນນີ້ຄືແມ່ນ້ຳຊອງທີ່ເຂົາຮ້ອງລ່ອງເລຍກັນນະ ຂີ່ເລຍຂາຍັກແຂແຍກ ກໍຢູ່ແມ່ນ້ຳຊອງນີ້ນະ. ແລ້ວກໍຊິເຫັນໜ້າຜາສວຍງາມມາກເລີຍ ສວຍງາມພະລາມແປດ ພີ່ນ້ອງເອີຍ. ໂທ້ ໂທ້ ໂພດໂພບັກໂມບັກແຕງ ຫຼູຫຼາມາເຮົາ ໝົດຄຳບັນຍາຍ ໄມ່ຮູ້ຈະບັນຍາຍຄຳໄຫນດີ. ມາເດີພີ່ນ້ອງເດີ ຊັ້ນ 11 ຊັ້ນ 11 ນີ້ນະ ພຸ້ນນະ ມຸມພີ້ກະໄດ ພຸ້ນນະ ພຸ້ນນະ ພຸ້ນນະ. ຍາມມື້ຄືນເພິ່ນຊິເປັນຄັບເປັນນັ້ນກໍນະ ໝ່ອງນັ່ງດິງນັ່ງກິນດື່ມນັ້ນນະ. ນີ້ນະ ຊັ້ນ 11 ເພິ່ນກໍມາຊົມວິວຍາມກາງຄືນກັນຢູ່ນີ້. ເປີດຕັ້ງແຕ່ບ່າຍ 2 ຮອດ 5 ທຸ່ມ ນີ້ນະ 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 ເນຍ ດຽວຊິລົງໄປອີກພັກໜຶ່ງ ຢູ່ພັກສອງກ່ອນພຸ້ນນະ. ໂອ້ຍ ໝອກກຳລັງຂຶ້ນເນາະ ຂາວຈານພານຢູ່ໝອກກະໄດ. ແຕ່ກໍຂຶ້ນຫຼາຍບໍ່ດີ ຄັນຂຶ້ນຫຼາຍມັນຊິບໍ່ເຫັນໜ້າຜາ ຂຶ້ນສ່ຳນີ້ລະພໍດີງາມ. ນີ້ນະ ໂອ້ຍ ສວຍງາມມາກ ສວຍງາມພະລາມແປດ. ໂທ້ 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 ປາດ ຄັກແທ້ບາ. ມຸມໜຶ່ງພີ່ນ້ອງ ອີກມຸມໜຶ່ງພຸ້ນນະ. ໂອ້ຍ ງາມຮ້າຍ ງາມຮ້າຍ ໂອ້ຍ ສວຍງາມພະລາມແປດມາກເລີຍອະ ພຸ້ນນະ. ມີຊຸມ ໂອ້ຍ ມັນຍື່ນໄປກໍກະສ່ຽວກ່ອນນີ້ນະ ເພິ່ນເຮັດ ອູ້ຍ ຄືກ້າເຮັດຍື່ນອອກໄປເນາະ. ຊ່າງກະໄດ ຊ່າງຄືບໍ່ສ່ຽວແທ້ວະເນາະ. ຊ່າງທຳຍື່ນອອກໄປໃນແມ່ນ້ຳ ແຕ່ຜົມໄມ່ກ້າໄປຢູ່ດອກ ຜົມສ່ຽວ. ພຸ້ນນະພີ່ນ້ອງ ໂອ້ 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 ໂອ້ຍ ສວຍງາມພະລາມແປດ ໃຫ້ຍ່າງໄປແດ່ເດີ. ໂອ້ຍ ສ່ຽວ ສ່ຽວ ແຕ່ກໍຢາກໄປຖ່າຍ ພຸ້ນນະ. ໂອ້ຍ ເສຍດາຍແຕ່ນ້ຳມັນບໍ່ໃສມື້ນີ້ນະພີ່ນ້ອງ. ຖ້ານ້ຳໃສນີ້ ໂອ້ຍ ສຸດຍອດເລີຍເດີ. ຝົນຕົກໃໝ່ນະ ຮັງຮີນະ ຮັງຮີນະ. ນ້ຳຊອງພຸ້ນນະ ແຜ່ໄວ້ບໍລິການລູກຄ້ານະ. ໂອ້ ເລຍເນາະ ເຮຍ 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 ພຸ້ນນະ. ມາເດີວັງວຽງພີ່ນ້ອງ ຊິມາທາງປາກຊົມກະໄດ້ ມາພັກຢູ່ເມືອງຟຽງຄືນໜຶ່ງ ແລ້ວກໍເລີຍມາວັງວຽງ. ຈາກເມືອງຟຽງມາວັງວຽງນີ້ປະມານຊົ່ວໂມງກວ່າໆ ມັນມີທາງດ່ວນນະ ສະບາຍດີເກັ່ງດຽວນີ້ນະ. ມາເດີ ວ່າແຕ່ໃຫ້ອັນໝ່ອງອັນຜ່ານແດນ ໝ່ອງພາສປອດ ສະແປດ ໝ່ອງຈ້ຳ ໝ່ອງ ຕມ ນັ້ນ ໃຫ້ມັນສະຖຽນດີກ່ອນ. ຕອນນີ້ມັນໃໝ່ໆຢູ່ເນາະ ເຈົ້າໜ້າທີ່ເພິ່ນກໍອາດຊິບໍ່ທັນສະດວກສະບາຍໃນການບໍລິການປະຊາຊົນປານໃດເທື່ອ. ຕໍ່ໄປແລ້ວມັນຊິຕ້ອງໄດ້ມາສະດວກສະບາຍແນ່ນອນທາງປາກຊົມນະ. ແຕ່ວ່າຕຸຂ້ອຍນີ້ເປັນທີມນຳຮ່ອງພີ່ນ້ອງນີ້ນະ. ສວຍງາມບ້ານມຽງຊຽງຂອງເພິ່ນພີ່ນ້ອງເອີຍ. ນີ້ລະ ຂອບຄຸນຄັບ ຂອບຄຸນຄັບ.